ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܒܣܒܪܐ ܝܘܚ ܟܠ ܐܝܟܐ ܕܒܥܡܪܐ ܘܒܚܝܐ ܝܬܘܢ، ܒܬ ܗܘܝܬܘܢ ܓܘ ܚܘܠܡܢܐ، ܚܕܘܬܐ ܘܦܨܝܚܘܬܐ ܕܚܝ̈ܐ. ܐܚܢܢ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ ܟܠ ܓܗܐ ܚܦܘܛܐ ܝܘܚ ܗܡܙܡܚ ܥܡ ܦܪ̈ܨܘܦܐ ܦܪ̈ܝܫܐ ܕܒܢܝ̈ ܐܘܡܬܢ، ܐܢܝ ܕܢܦܝܠܐ ܝܢܐ ܪܚܩܐ ܚܕ ܥܡ ܕܗܘ ܐܚܪܢܐ. ܢܝܫܢ ܐܗܐ ܝܠܗ ܕܡܨܚ ܒܕܐܗܐ ܙܒܘܢܘܬܐ، ܒܕܐܗܐ ܡܚܝܠܘܬܐ ܕܐܝܬܠܢ، ܚܡܚ ܠܗ ܠܫܢܢ ܘܫܡܢ ܘܐܝܬܘܬܢ. ܪܒܐ ܡܢ ܒܢܝ̈ ܐܘܡܬܢ ܒܐܡܪܐ ܝܢܐ، ܐܚܢܢ ܩܐ ܠܐ ܬܠܩܬܐ ܕܠܫܢܢ ܠܙܡ ܫܪܚ ܠܗ ܡܢ ܓܘ ܒܝܬܢ. ܝܠ̈ܐ ܙܥܘܪ̈ܢ ܗܡܙܡܚ ܥܡܝܗܝ، ܡܠܦܚ ܠܗܘܢ ܓܘ ܒܝܬܐ، ܡܢ ܒܬܪ ܗܕܐ ܓܘ ܡܕܪܫܬܐ، ܡܢ ܒܬܪ ܗܕܐ ܓܘ ܕܘܟܢ̈ܐ ܥܠܝ̈ܐ. ܟܠ ܐܢܝ ܪܒܐ ܫܪܪܐ ܝܢܐ، ܐܝܢܐ ܡܢܝ، ܡܘܕܝ، ܐܝܟܐ ܠܐ ܝܘܚ ܒܝܕܥܝܐ. ܐܚܟܝ ܗܘ ܡܢܕܝ ܕܝܠܗ ܪܒܐ ܐܢܢܩܝܐ ܐܗܐ ܝܠܗ، ܐܢ ܐܚܢܢ ܡܢ ܝܠܢ ܢܘܓܢ ܒܬܪ ܢܘܓܢ ܓܘ ܒܝܬܐ ܗܡܙܡܚ ܒܠܫܢܐ ܕܓܢܢ، ܐܗܐ ܠܫܢܐ ܕܦܝܫܐ ܝܠܗ ܩܬܢ ܡܢ ܕܪܐ ܠܕܪܐ، ܝܠ̈ܐ ܙܥܘܪ̈ܢ ܒܬ ܝܕܥܝ ܩܕ ܠܫܢܢ ܦܪܝܫܐ ܝܠܗ ܡܢ ܠܫܢܐ ܕܗܘ ܐܬܪܐ ܕܒܚܝܐ ܝܘܚ ܓܘܗ. ܗܝܓܗ ܒܘܩܪܐ ܒܐܬܝܐ ܝܠܗ، ܐܢ ܝܠܘܦ̈ܐ ܠܫܢܐ ܕܓܢܢ ܓܘ ܒܝܬܐ ܝܠܦ ܠܗܘܢ ܥܡ ܐܒܗ̈ܐ ܒܗܡܙܡܬܐ. ܪܒܐ ܡܢ ܐܒܗ̈ܐ ܕܝܢ ܠܝܬ ܠܗܘܢ ܝܘܠܦܢܐ ܕܩܪܝܬܐ ܘܟܬܒܬܐ ܒܠܫܢܐ ܕܓܢܢ، ܐܚܟܝ ܐܝܬ ܠܗܘܢ ܗܡܙܡܬܐ. ܡܢܝ ܒܬ ܡܠܦ ܩܐ ܝܠܢ ܘܒܢܬܢ ܠܫܢܐ ܕܓܢܢ ܒܟܬܒܬܐ ܘܩܪܝܬܐ؟ ܐܚܢܢ ܓܘ ܕܐܗܐ ܕܘܢܝܐ ܙܥܘܪܬܐ ܕܐܕܝܘܡ ܐܝܬܠܢ، ܐܝܬܠܢ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܠܢ ܓܘܫܡܐ ܦܘܠܝܛܝܩܝܐ، ܐܝܬܠܢ ܓܘܫܡܐ ܫܘܬܦܝܐ ܘܡܪܕܘܬܢܝܐ. ܦܘܠܝܛܝܩܝܐ ܒܐܡܪܐ ܝܢܐ ܐܚܢܢ ܝܘܚ ܦܘܠܝܛܝܩܝܐ، ܠܐ ܚܒܛܚ ܓܘ ܫܘܠܢ̈ܐ ܡܪܕܘܬܢܝ̈ܐ. ܥܕܬܢܝ̈ܐ ܝܢܐ ܥܕܬܢܝ̈ܐ، ܐܚܢܢ ܓܘ ܥܕܬܐ ܝܘܚ. ܘܡܢܝ ܒܬ ܒܪܐ ܡܫܬܐܣ ܩܬܢ ܡܕܪ̈ܫܝܬܐ، ܐܢ ܝܠ̈ܐ ܒܢܬ̈ܐ ܕܝܢ ܐܙܠܝ ܬܡܐ ܝܠܦܝ ܘܩܪܝ ܩܕ ܠܫܢܢ ܠܐ ܬܠܩ؟ ܐܢ ܒܘܩܪ̈ܐ ܘܪܒܐ ܒܘܩܪ̈ܐ ܐܚܪ̈ܢܐ ܐܝܬ ܓܘ ܒܢܝ̈ ܐܘܡܬܢ ܕܟܠ ܝܘܡ ܗܡܙܘܡܐ ܝܢܐ ܚܕ ܥܡ ܕܗܘ ܐܚܪܢܐ، ܐܝܢܐ ܓܘܒܬܐ ܘܦܘܢܝܐ ܠܕܐܢܝ ܒܘܩܪ̈ܐ ܠܐ ܝܠܗ ܫܘܠܐ ܕܝܢ. ܒܣܒܪܐ ܝܘܚ ܕܚܕ ܝܘܡܐ ܡܫܟܚܝ ܦܪ̈ܨܘܦܐ ܕܗܡܙܡܝ ܘܡܫܟܚܝ ܚܕܐ ܐܘܪܚܐ ܚܕܬܐ ܩܐ ܡܠܦܬܐ ܘܝܠܦܬܐ ܕܠܫܢܐ. ܡܢ ܒܬܪ ܕܐܗܐ ܐܘܬܕܐ ܟܪܝܐ، ܐܕܝܘܡ ܒܬ ܐܙܠܚ ܠܐܬܪܐ ܕܕܢܡܪܟ ܓܘ ܒܝܬܐ ܕܡܝܩܪܐ ܪܒܝ ܓܒܪܐܝܠ ܓܝܘܪܓܝܣ، ܐܗܐ ܣܦܪܐ ܘܟܬܒܐ ܡܘܚܒܐ ܕܐܘܡܬܐ ܐܬܘܪܝܬܐ، ܐܝܬܠܢ ܪܒܐ ܐܝܩܪܐ ܘܫܘܗܪܐ ܒܝܘܠܦܢܐ ܕܐܝܬܠܗ. ܡܝܩܪܐ ܪܒܝ ܣܡܝܪ ܚܘܫܒܐ، ܐܗܐ ܡܠܦܢܐ ܡܘܚܒܐ، ܒܚܙܘܩܝܐ ܕܐܝܬ ܗܘܐ ܠܗ ܥܠ ܐܬܪܐ ܕܕܢܡܪܟ ܒܘܬ ܬܦܩܝܬ̈ܐ ܕܩܡ ܗܘܝ ܠܗ ܥܡ ܪܒܝ ܓܒܪܐܝܠ ܓܝܘܪܓܝܣ، ܬܡܐ ܒܬܦܩܐ ܝܠܗ ܒܒܪܘܢܐ ܕܐܗܐ ܡܘܚܒܐ، ܗܘ ܕܝܠܗ ܕܘܡܪܢ. ܪܒܝ ܣܡܝܪ ܚܕܐ ܗܡܙܡܬܐ ܟܪܝܬܐ ܥܒܕܐ ܝܠܗ ܥܡ ܕܐܗܐ ܒܪܘܢܐ ܡܘܚܒܐ، ܐܕܝܐ ܫܡܥܚ ܠܗ. ܗܘܝܬܘܢ ܒܣܝܡ̈ܐ، ܒܣܦܪܐ ܝܘܚ ܕܗܡܫܐ ܗܘܝܬܘܢ ܚܙܝܢ̈ܢ ܘܗܝܪ̈ܢܢ ܘܣܢܕܢ̈ܢ. ܒܣܝܡ̈ܐ ܪܒܐ. ܦܪ̈ܓܠܢ ܚܒܝܒ̈ܐ، ܐܗܐ ܓܘܢܩܐ، ܐܗܐ ܝܠܐ، ܝܠܗ ܫܡܗ ܕܘܡܪܐ، ܕܘܡܪܐ ܓܝܘܪܓܝܣ، ܒܪܘܢܐ ܕܪܒܝ ܓܒܪܐܝܠ. ܕܘܡܪܐ ܐܕܝܐ ܒܬ ܡܚܙܐ ܠܢ ܩܕ ܩܪܝܐ ܝܠܗ ܠܫܢܐ ܐܬܘܪܝܐ، ܘܐܕܝܐ ܒܬ ܡܚܙܐ ܠܢ ܒܬ ܩܪܐ ܓܘ ܟܬܒܐ ܕܝܗ. ܦܩܕ ܕܘܡܪܐ، ܡܚܙܝ ܠܢ ܕܐܟܝ ܩܪܬ. ܐܠܦ، ܐܬܐ، ܒܝܬ، ܒܝܬܐ. ܓܡܠ، ܓܫܪܐ، ܕܠܬ، ܕܫܢܐ. ܗܐ، ܗܒܘܐ، ܗܒܘܐ. ܗܒܘܐ. ܒܣܡܐ ܓܢܘܟ. ܘܘ، ܘܙܐ. ܙܝܢ، ܙܘܙܐ. ܚܝܬ، ܚܝܬ. ܚܠܘܠܐ. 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 ܒܣܡܐ ܓܢܘܟ. ܚܒܪܐ ܐܣܩܐ ܝܠܗ. ܛܝܬ. ܛܝܐ. ܛܝܘܣ. ܛܝܘܣܬܐ. ܒܣܡܐ ܓܢܘܟ. ܝܘܕ. ܝܘܕ. ܝܠܘܦܐ. ܪܒܐ ܨܦܝܝ. ܟܦ، ܟܘ. ܟܘܟ. ܟܘܟܒܐ. ܪܒܐ ܨܦܝܝ. ܠܡܕ، ܠܩܠܩܐ. ܒܣܡܐ ܓܢܘܟ. ܡܝܡ، ܡܠܦܢܬܐ. ܡܠܦܢܬܐ، ܪܒܐ ܨܦܝܝ. ܢܘܢ، ܢܘܪܐ. ܒܣܡܐ ܓܢܘܟ. ܣܡܟܬ، ܣܝܡܠܬܐ. ܪܒܐ ܨܦܝܝ. ܥܝܢ. ܥܝܢ، ܥܪܕܐ. ܥܪܕܐ، ܒܣܡܐ ܓܢܘܟ. ܦܐ، ܦܝܠܐ. ܨܐ. ܨܐ. ܨܕܐ. ܨܕܐ. ܨܝܕܐ. ܨܝܕܐ. ܪܒܐ ܨܦܝܝ. ܩܘܦ. ܩܘܦ. ܩܪܐ. ܩܪ. ܩܪܝܐ. ܩܪܐ. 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 ܪܝܫ. ܪܘܡܚܐ. ܪܘܡܚܐ. ܫܝܢ، ܫܡܫܐ. ܬܘ، ܬܠܓܐ. ܪܒܐ ܨܦܝܝ. ܒܣܡܐ ܓܢܘܟ. ܙܘܥܐ ܝܕܥܬ ܠܗ ܫܡܢ̈ܐ؟ ܝܢ ܚܫܠܬ ܫܩܝܠܐ ܠܗ؟ ܙܩܦܐ. ܙܩܦܐ. ܪܒܐ ܨܦܝܝ. ܦܬܚܐ. ܦܬܚܐ. ܙܠܡܐ. ܦܫܝܩܐ. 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 ܙܠܡܐ ܩܫܝܐ. ܒܣܡܐ ܓܢܘܟ. ܪܘܚܐ. ܪܘܚܐ. ܪܘܨܐ. ܚܒܨܐ. ܒܣܡܐ ܓܢܘܟ، ܪܒܐ ܙܝܪܟ ܘܒܚܝܠܐ ܕܐܠܗܐ ܒܬ ܡܢܬܝܬ ܒܩܪܝܢܘܟ. ܐܦܢ ܪܒܐ ܡܢ ܚܫܚܬ̈ܐ ܝܢ ܚܒܪ̈ܢܐ ܥܣܩܐ ܗܘܐ، ܒܣ ܡܨܐ ܠܘܟ ܕܩܡ ܩܪܬ ܠܗ. ܒܣܡܐ ܓܢܘܟ ܪܒܐ ܕܘܡܪܐ. ܒܥܝܬ ܕܐܡܪܬ ܚܕ ܡܢܕܝ؟ ܠܐ. ܐܙܠܬ ܠܡܕܪܣܐ، ܠܐ؟ ܟܠܣ ܟܡܐ ܝܘܬ؟ 5. ܟܐ ܚܡܠܬ ܓܘ ܡܕܪܣܐ؟ ܟܐ ܫܩܠܘܬܘܢ ܕܪ̈ܣܢܐ ܕܣܘܪܬ ܓܘ ܡܕܪܣܐ؟ ܠܐ، ܠܐ ܫܩܠܚ. ܐܝܢܐ ܐܝܟܐ ܝܠܝܦܐ ܠܐܟܐ ܓܘ ܒܝܬܐ؟ ܓܘ ܒܝܬܐ. ܟܐ ܡܠܦ ܠܘܟ ܒܒܘܟ ܪܒܝ ܓܒܪܐܝܠ؟ ܪܒܐ ܨܦܝܝ. ܒܣܝܡܐ ܪܒܐ ܪܒܐ ܕܘܡܪܐ. ܐܠܗܐ ܢܛܪ ܠܘܟ ܘܐܠܗܐ ܡܢܬܐ ܡܢܘܟ.